ສະຫວັດດີຄັບ ພົບກັບເຕ້ຍດິວນະຄັບ ອັບເດດສະຖານະການລາຄານ້ຳມັນວັນທີ 8 ເມສາ 2569 ນະຮະ. ຕອນນີ້ແກັສໂຊຮອລ 95 ກໍຢູ່ລິດລະ 44 ບາດນະຄັບ. ນ້ຳມັນດີເຊລຍັງຢູ່ທີ່ລິດລະ 50 ບາດນະຄັບ. ຂຶ້ນອີກແລ້ວລາຄານ້ຳມັນພີ່ນ້ອງ ກາຊວນປັບຂຶ້ນ 1,290 ກີບ ແອັດຊັງປັບຂຶ້ນ 680 ກີບ ເດືອນນີ້ປັບຂຶ້ນສອງເທື່ອແລ້ວ ກຳລັງວັນທີ 7 ເທົ່ານັ້ນເນາະ. ນີ້ແຫຼະພີ່ນ້ອງ ສາວຫຼ້າກໍມາອັບເດດປຽບທຽບໃຫ້ພີ່ນ້ອງເບິ່ງລາຄານ້ຳມັນຢູ່ປະເທດລາວກັບຢູ່ປະເທດໄທເນາະ. ໃຊ້ຄຳວ່າຢູ່ປະເທດໄທກໍຍັງໂອເຄຢູ່ເດ້ພີ່ນ້ອງ ຢ່າງໜ້ອຍກໍຍັງມີລັດຄອຍຊ່ວຍເນາະ ຍັງມີລັດຄອຍຕຶງລາຄາໄວ້ໃຫ້ຫັ້ນນະພີ່ນ້ອງ ຍັງມີລັດຄອຍແກ້ໄຂບັນຫາຫັ້ນນະພີ່ນ້ອງ. ເຮົາສາມາດປະທ້ວງໄດ້ ສາມາດເວົ້າໄດ້ຫັ້ນນະພີ່ນ້ອງ ແຕ່ຢູ່ປະເທດລາວນີ້ບອກເລີຍປະຊາຊົນເຕັມໆເນາະ ໃຊ້ຄຳວ່າເວົ້າບໍ່ໄດ້ ໄອບໍ່ດັງນະພີ່ນ້ອງ. ເຖິງຊິເກີດສະຖານະການໃດ ສາຫັດຂະໜາດໃດ ປະຊາຊົນກໍຕ້ອງຫາວິທີແກ້ ເຮົາຕ້ອງສູ້ດ້ວຍຕົວເຈົ້າຂອງຫັ້ນນະພີ່ນ້ອງ. ເປັນຈັ່ງໃດພີ່ນ້ອງ ຄິດວ່າປະຊາຊົນລາວນີ້ຊິລອດຮອດມື້ໃດເນາະ? ຄ່າຄອງຊີບກໍພຸ້ງ ຄ່ານ້ຳມັນກໍແພງ ຄ່າແຮງພັດຖືກຫັ້ນນະພີ່ນ້ອງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ້. ມາພົບມາພໍ້ກັບສາວຫຼ້າຢູ່ເຮືອນເດີ້ພີ່ນ້ອງ. ມື້ນີ້ກໍບໍ່ໄດ້ໄປໃສເນາະພີ່ນ້ອງເນາະ ຢູ່ເຮືອນເອົາລູກຄືເກົ່າພີ່ນ້ອງຈ໋າ. ຊ່ວງນີ້ກໍໄປໃສກໍຄ່ອນຂ້າງຊິລຳບາກເນາະພີ່ນ້ອງ ເພາະວ່າອາກາດຮ້ອນພີ່ນ້ອງເອີຍ. ຄົນນ້ອຍກໍຢູ່ນຳປ້າເນາະພີ່ນ້ອງ ໂຊກດີທີ່ວ່າປ້າມາຫາຊ່ວງນີ້ນະ. ຄົນນ້ອຍກໍຄ່ອນຂ້າງຊິຕິດປ້າເນາະພີ່ນ້ອງເນາະ ສາວຫຼ້າກໍເລີຍມີໂອກາດໄດ້ມານັ່ງຖ່າຍຄລິບເນາະພີ່ນ້ອງເນາະ. ປົກກະຕິນີ້ຕ້ອງຖ້າເວລາເພິ່ນນອນເນາະພີ່ນ້ອງ ຊ່ວງນີ້ກໍບອກເລີຍກວ່າຊິນອນໄດ້ປະມານ 3 ໂມງ 4 ໂມງແລງພຸ້ນແຫຼະຈັ່ງຊິນອນເນາະ ກໍເລີຍບໍ່ມີເວລາໄດ້ຖ່າຍຄລິບ. ກໍຍັງດີທີ່ວ່າເອື້ອຍເພິ່ນມາຫາເນາະ ເອື້ອຍສາວຫຼ້າກໍມາກໍໃຊ້ຄຳວ່າ 10 ກວ່າມື້ແລ້ວເດ້ພີ່ນ້ອງ ມາຕັ້ງແຕ່ວັນທີ 27 ເດືອນທີ່ແລ້ວເນາະ ຈົນປານນີ້ຍັງບໍ່ທັນກັບ ເພິ່ນວ່າເພິ່ນຊິກັບຫຼັງສົງການເນາະພີ່ນ້ອງເນາະ. ມາຊາດແບັດ ມາພັກຜ່ອນເນາະພີ່ນ້ອງເນາະ ຫຼັງສົງການກໍກັບໄປສູ່ງານໃໝ່ຕໍ່ເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກະຊິມາເວົ້າກ່ຽວກັບນ້ຳມັນເນາະພີ່ນ້ອງເນາະ. ໃຊ້ຄຳວ່ານ້ຳມັນນີ້ຫົດຫູ່ຊະເຫຼືອເກີນເນາະພີ່ນ້ອງ ເດືອນນີ້ກໍເປັນເດືອນເມສາເນາະພີ່ນ້ອງເນາະ ໃກ້ຊິຮອດສົງການເຂົ້າມາທຸກທີແລ້ວເນາະພີ່ນ້ອງ. ອີກແປັບໜຶ່ງກໍສົງການແລ້ວນະພີ່ນ້ອງ ບອກເລີຍວ່າປີນີ້ການທ່ອງທ່ຽວຊິຄຶກຄື້ນຢູ່ບໍ່ເດ້ພີ່ນ້ອງຈ໋າ ເນື່ອງຈາກວ່າລາຄານ້ຳມັນມັນພຸ້ງເນາະພີ່ນ້ອງເນາະ. ສາວຫຼ້າກໍບໍ່ຈັກຊິວ່າຈັ່ງໃດເນາະພີ່ນ້ອງ ລາຄານ້ຳມັນຢູ່ບ້ານສາວຫຼ້ານີ້ຄ່ອນຂ້າງຊິດີດໂຕເນາະພີ່ນ້ອງ ບໍ່ມີຄຳວ່າປັບ ມີແຕ່ພຸ້ງຢ່າງດຽວເນາະພີ່ນ້ອງເນາະ. ສາວຫຼ້າກໍໄປເຫັນຄລິບຂອງພີ່ນ້ອງຊາວໄທຫັ້ນແຫຼະ ເພິ່ນກໍລົງມາແຊລາຄານ້ຳມັນຢູ່ຝັ່ງໄທເນາະພີ່ນ້ອງ ເພິ່ນກໍບອກວ່ານ້ຳມັນແພງແນວນັ້ນແນວນີ້ນະພີ່ນ້ອງ. ສາວຫຼ້າກໍເລີຍມີຄວາມຮູ້ສຶກວ່າ ໂອ້ຍ ຖ້າຫາກວ່າຂະໜາດຢູ່ຝັ່ງໄທ ປະຊາຊົນຍັງເດືອດຮ້ອນນະ ຍັງໃຊ້ຄຳວ່ານ້ຳມັນແພງນະພີ່ນ້ອງ ມາປຽບທຽບໃສ່ປະຊາຊົນລາວນີ້ ບອກເລີຍວ່າ ງໍຫົວບໍ່ຂຶ້ນ ງໍຫົວບໍ່ຂຶ້ນເລີຍແຫຼະພີ່ນ້ອງ ລາຄານ້ຳມັນເນາະພີ່ນ້ອງເນາະ. ຊ່ວງນີ້ກໍພາກັນມີແຜນວ່າຢາກພາພໍ່ແມ່ໄປທ່ຽວແດ່ຫັ້ນນະພີ່ນ້ອງ ສາວຫຼ້າກໍຊື້ລົດປີແລກນຳແດ່ເນາະ ເຮົາກໍມີແຜນຢາກໄປທ່ຽວຫັ້ນທ່ຽວນີ້ຫັ້ນນະພີ່ນ້ອງ ຊື້ລົດປຸບກໍພໍດີຖືກນ້ຳມັນຂຶ້ນປັບຫັ້ນນະພີ່ນ້ອງ ແທບຊິບໍ່ໄດ້ໄປໃສເນາະພີ່ນ້ອງເນາະ ສູ້ລາຄານ້ຳມັນບໍ່ໄຫວເນາະ. ກໍພາກັນຄິດວ່າຢາກພາພໍ່ແມ່ຫາໄປໄຫວ້ພະນະພີ່ນ້ອງ ໄປພະທາດໂພນບໍ່ ໄປພະທາດອິງຮັງບໍ່ ອີ່ຫຍັງປະມານນີ້ຫັ້ນນະພີ່ນ້ອງ. ເລື່ອງລາຄານ້ຳມັນນີ້ກໍບອກເລີຍວ່າຫົດຫູ່ຊະເຫຼືອເກີນເນາະພີ່ນ້ອງເນາະ. ໂອເຄພີ່ນ້ອງ ດຽວເຮົາໄປເບິ່ງລາຄານ້ຳມັນຢູ່ຝັ່ງໄທກັນກ່ອນເນາະພີ່ນ້ອງ ແລ້ວຈັ່ງມາເບິ່ງລາຄານ້ຳມັນຢູ່ຝັ່ງລາວກັນເນາະພີ່ນ້ອງເນາະ. ບອກເລີຍວ່າແຕ່ລະຄົນນີ້ກໍໃຊ້ຄຳວ່າເມື່ອຍ ຈັກຊິໄປຈັ່ງໃດຕໍ່ເນາະ. ຂະໜາດວ່າພີ່ນ້ອງຊາວໄທຍັງມາຈົ່ມຂະໜາດນີ້ ບອກເລີຍວ່າຄົນລາວນີ້ຫາ ເວົ້າບໍ່ອອກ ປາກບໍ່ດັງເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປເບິ່ງຄລິບທາງພີ່ນ້ອງຝັ່ງໄທກັນກ່ອນເນາະພີ່ນ້ອງເນາະ. ສະຫວັດດີຄັບ ພົບກັບເຕ້ຍດິວນະຄັບ ອັບເດດສະຖານະການລາຄານ້ຳມັນວັນທີ 8 ເມສາ 2569 ນະຮະ. ຕອນນີ້ແກັສໂຊຮອລ 95 ກໍຢູ່ລິດລະ 44 ບາດນະຄັບ. ນ້ຳມັນດີເຊລຍັງຢູ່ທີ່ລິດລະ 50 ບາດນະຄັບ. ມາດູນະຄັບ ລັດຖະບານຈະທຳຍັງໄງ ອີກໄມ່ເຖິງ 1 ສັບດານະຄັບ ຈະເຖິງວັນສົງການນະ. ວັນສົງການເປັນວັນທີ່ທຸກຄົນນະຄັບ ຈະເອົາລູກເລັກເດັກແດງ ເອົານ້ຳເອົາອະໄລນະຄັບ ຂຶ້ນທ້າຍລົດກະບະ ແລ້ວໄປເລ່ນນ້ຳນະຮະ ແລ້ວກໍໄປວິ່ງກັບລົດຕິດໆນະ. ຖ້າສະຖານະການລາຄານ້ຳມັນຢ່າງນີ້ນະຄັບ ກະທົບການທ່ອງທ່ຽວແນ່ນອນນະຮະ. ອັນນີ້ກໍເປັນລາຄານ້ຳມັນຢູ່ຝັ່ງໄທເນາະພີ່ນ້ອງ ລິດລະ 40 ກວ່າບາດ ລິດລະ 50 ກວ່າບາດເນາະພີ່ນ້ອງເນາະ. ຂະໜາດຢູ່ຝັ່ງໄທເດ້ພີ່ນ້ອງ ຍັງຂະໜາດນີ້ເນາະ. ບອກເລີຍຢູ່ຝັ່ງລາວນີ້ຫະ ຫົວໜາວລຸກເນາະພີ່ນ້ອງ ໃຊ້ຄຳວ່າມື່ນຫູມື່ນຕາບໍ່ຂຶ້ນເນາະ. ຈັກຊິພາກັນຫາເງິນມາແຕ່ໃສເຕີມນ້ຳມັນນະພີ່ນ້ອງ. ຂະໜາດຢູ່ຝັ່ງໄທຍັງຂະໜາດນີ້ເດ້ພີ່ນ້ອງ ຄືຢູ່ຝັ່ງໄທນະ ເຂົາເຈົ້າກໍມີແບບການຕຶງລາຄານະພີ່ນ້ອງ ທາງລັດຖະບານເພິ່ນກໍຕຶງລາຄາໃຫ້ປະຊາຊົນເນາະພີ່ນ້ອງ ກໍຍັງໄດ້ຮັບຜົນກະທົບຂະໜາດນີ້ຫັ້ນນະ. ມາປຽບໃສ່ປະເທດລາວ ບໍ່ມີການຕຶງອີ່ຫຍັງເລີຍເນາະພີ່ນ້ອງ. ສິ່ງທີ່ຕຶງກໍຄືກະເປົາເງິນຂອງປະຊາຊົນເນາະພີ່ນ້ອງເນາະ. ເຖິງຊິແພງຈັ່ງໃດ ເຮົາກໍຕ້ອງຫາເງິນມາຊື້ນະພີ່ນ້ອງ ເພາະເຮົາຕ້ອງໃຊ້ຈ່າຍ ເຮົາຕ້ອງໃຊ້ນະພີ່ນ້ອງ ມັນມີຄວາມຈຳເປັນຕ້ອງໃຊ້ເນາະ. ທຸກມື້ນີ້ຊິໃຫ້ເຮົາມາຍ່າງຄືແຕ່ກ່ອນ ຊິໃຫ້ເຮົາມາຂີ່ມ້າຄືແຕ່ກ່ອນ ມັນກະເປັນໄປໄດ້ຍາກ ຊິໃຫ້ມາປັ່ນຈັກກະຍານ ມັນກະຄ່ອນຂ້າງຊິລຳບາກນະພີ່ນ້ອງ. ເຮົາກໍເລີຍຈຳເປັນຕ້ອງຫາເງິນມາຊື້ ເຖິງຊິແພງສ່ຳໃດກໍຕ້ອງຊື້ເນາະພີ່ນ້ອງເນາະ. ບອກເລີຍວ່າລາຄານ້ຳມັນຢູ່ຝັ່ງລາວນະ ເກືອບ 100 ເຂົ້າໄປທຸກມື້ແລ້ວພີ່ນ້ອງຈ໋າ. ຖ້າເບິ່ງຊ່ວງສົງການນີ້ຫາ ບອກເລີຍວ່າຄົນຢາກທ່ຽວກໍຈັກຊິໄດ້ທ່ຽວຫຼືບໍ່ ໃຊ້ຄຳວ່ານ້ຳມັນຫາຊິມີໃຫ້ເຕີມຫຼືບໍ່ເນາະ. ລາຄານ້ຳມັນກໍບອກເລີຍຈັກຊິພຸ່ງໄປຮອດໃສນະ. ຄືຢ່າງຢູ່ປະເທດລາວນະ ເລີ່ມຕົ້ນເດືອນເມສານີ້ຫາ ນ້ຳມັນປັບຂຶ້ນທຸກມື້ເລີຍກໍວ່າໄດ້ເນາະພີ່ນ້ອງເນາະ. ຈາກແຕ່ກ່ອນສາວຫຼ້າໄປເຕີມນີ້ນະພີ່ນ້ອງ ນ້ຳມັນນີ້ຫາວ່າແພງແລ້ວກໍລິດລະ 45 ບາດ ລິດລະ 45 ພັນເນາະພີ່ນ້ອງເນາະ. ທຸກມື້ນີ້ຫາບໍ່ໄດ້ແລ້ວ ລິດລະ 45 ພັນນະພີ່ນ້ອງ. ທຸກມື້ນະລິດລະ 50,000 ກວ່າແລ້ວເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປເບິ່ງຄລິບຢູ່ປະເທດລາວກັນເນາະ ວ່າລາຄານ້ຳມັນປັດຈຸບັນນີ້ຊິເທົ່າໃດເນາະ. ຖ້າຫາກວ່າປຽບທຽບໃສ່ຢູ່ຝັ່ງໄທນີ້ ບອກເລີຍວ່າຝັ່ງໄທນະມີດີຫຼາຍຢ່າງເນາະພີ່ນ້ອງ. ຝັ່ງລາວນີ້ບອກເລີຍວ່າຈຸກ ບໍ່ຮູ້ຊິຈຸກຈັ່ງໃດເນາະພີ່ນ້ອງເນາະ. ໄປ ດຽວເຮົາໄປເບິ່ງຄລິບກັນກ່ອນເລີຍ. ຂຶ້ນອີກແລ້ວລາຄານ້ຳມັນພີ່ນ້ອງ ກາຊວນປັບຂຶ້ນ 1,290 ກີບ ແອັດຊັງປັບຂຶ້ນ 680 ກີບ ເດືອນນີ້ປັບຂຶ້ນສອງເທື່ອແລ້ວ ກຳລັງວັນທີ 7 ເທົ່ານັ້ນເນາະ. ລາຄານ້ຳມັນບ້ານເຈົ້າປັບຂຶ້ນເປັນເທົ່າໃດແລ້ວຕອນນີ້? ພິມອັບເດດມາແດ່ພີ່ນ້ອງ. ດຽວສາວຫຼ້າຊິມາຫານໃຫ້ພີ່ນ້ອງເບິ່ງເນາະວ່າ ນ້ຳມັນກາຊວນນີ້ 52,650 ກີບ ຖ້າຫາກວ່າຄິດເປັນເງິນບາດນະ ຊິຕົກເທົ່າໃດເນາະພີ່ນ້ອງເນາະ. 52,650 ກີບ 52,650 ກີບ ຫານໃຫ້ເລດມື້ນີ້ນະ 683 ເດີພີ່ນ້ອງ ຫານໃຫ້ 683 ເຫັນບໍ່ພີ່ນ້ອງ? ລິດລະ 77 ບາດ. ອັນນີ້ຄືນ້ຳມັນກາຊວນເດ້ພີ່ນ້ອງ ນ້ຳມັນເຕີມລົດໄຖແຫຼະ. ບັດທີນີ້ມາເບິ່ງລາຄານ້ຳມັນແອັດຊັງກັນພີ່ນ້ອງ. ລາຄານ້ຳມັນແອັດຊັງນີ້ 290 ກີບ 51,360 ກີບເນາະ 51,360 ກີບ 51,360 ກີບ ຫານໃຫ້ 680 ລິດລະ 75 ບາດ 52 ສະຕັງເນາະ. ເປັນຈັ່ງໃດພີ່ນ້ອງ? ຄິດວ່າປະຊາຊົນລາວນີ້ຊິລອດຮອດມື້ໃດເນາະ? ຄ່າຄອງຊີບກໍພຸ່ງ ຄ່ານ້ຳມັນກໍແພງ ຄ່າແຮງພັດຖືກຫັ້ນນະພີ່ນ້ອງ. ນັບມື້ນັບຊິແບບວ່າຫຍຸ້ງຍາກກັບການໃຊ້ຊີວິດເນາະພີ່ນ້ອງເນາະ. ເມື່ອຍເດ້ພີ່ນ້ອງ ແຕ່ລະຢ່າງແຕ່ລະອັນແບບວ່າຖົມເທເຂົ້າມາຫັ້ນນະພີ່ນ້ອງ. ເສດຖະກິດກໍບໍ່ຄ່ອຍດີຢູ່ແລ້ວຫັ້ນນະ ລາຄານ້ຳມັນກໍພຸ່ງຂະໜາດນີ້ ກໍເປັນປະເທດທີ່ນຳເຂົ້າທຸກຢ່າງນຳແດ່ນະ. ຄົນທີ່ໄດ້ຮັບຜົນກະທົບເຕັມໆກໍຄືປະຊາຊົນນີ້ແຫຼະພີ່ນ້ອງ. ຈັກຊິຫາເງິນຈັ່ງໃດມາເຕີມນ້ຳມັນ ຈັກຊິຫາເງິນຈັ່ງໃດມາໃຊ້ຊີວິດເນາະພີ່ນ້ອງເນາະ. ຄຳວ່າສົງຄາມກໍຈັກມື້ໃດຊິຢຸດລົງຫັ້ນນະພີ່ນ້ອງ. ຈັກມື້ໃດຊິພາກັນແບບວ່າຫາທີ່ລົງນະ. ສົງສານມະນຸດໂຕດຳໆເນາະພີ່ນ້ອງ. ບໍ່ວ່າແຕ່ເປັນປະເທດລາວດອກ ທຸກຄົນຢູ່ໃນໂລກໃບນີ້ຄືໄດ້ຮັບຜົນກະທົບກັນຈົນເບິດເນາະ. ແຕ່ປະເທດລາວກໍຄ່ອນຂ້າງທີ່ໄດ້ຮັບຜົນກະທົບແບບຫຼາຍແດ່ ເພາະເຮົາເປັນປະເທດທີ່ນ້ອຍ ແລ້ວກໍເປັນປະເທດທີ່ນຳເຂົ້ານະພີ່ນ້ອງ. ນີ້ແຫຼະພີ່ນ້ອງ ສາວຫຼ້າກໍມາອັບເດດປຽບທຽບໃຫ້ພີ່ນ້ອງເບິ່ງລາຄານ້ຳມັນຢູ່ປະເທດລາວກັບຢູ່ປະເທດໄທເນາະ. ໃຊ້ຄຳວ່າຢູ່ປະເທດໄທກໍຍັງໂອເຄຢູ່ເດ້ພີ່ນ້ອງ. ຢ່າງໜ້ອຍກໍຍັງມີລັດຄອຍຊ່ວຍເນາະ ຍັງມີລັດຄອຍຕຶງລາຄາໄວ້ໃຫ້ຫັ້ນນະພີ່ນ້ອງ ຍັງມີລັດຄອຍແກ້ໄຂບັນຫາຫັ້ນນະພີ່ນ້ອງ. ເຮົາສາມາດປະທ້ວງໄດ້ ສາມາດເວົ້າໄດ້ຫັ້ນນະພີ່ນ້ອງ. ແຕ່ຢູ່ປະເທດລາວນີ້ບອກເລີຍ ປະຊາຊົນເຕັມໆເນາະ ໃຊ້ຄຳວ່າ ເວົ້າບໍ່ໄດ້ ໄອບໍ່ດັງພີ່ນ້ອງ. ເຖິງຊິເກີດສະຖານະການໃດ ສາຫັດຂະໜາດໃດ ປະຊາຊົນກໍຕ້ອງຫາວິທີແກ້ ເຮົາຕ້ອງສູ້ດ້ວຍຕົວເຈົ້າຂອງຫັ້ນນະພີ່ນ້ອງ. ນີ້ແຫຼະພີ່ນ້ອງ ສາວຫຼ້າກໍບໍ່ຮູ້ຄືກັນວ່າຕໍ່ໄປຊິໄປຢຸດຢູ່ຈຸດໃດເນາະ. ແຕ່ເຮົາກໍຕ້ອງສູ້ກັນຕໍ່ໄປນີ້ແຫຼະພີ່ນ້ອງ ເພາະມັນເປັນສິ່ງທີ່ຈຳເປັນ ເຮົາຕ້ອງໃຊ້ເນາະພີ່ນ້ອງເນາະ. ເຖິງຊິແພງສ່ຳໃດ ເຮົາກໍຕ້ອງຫາເງິນມາໃຊ້ຫັ້ນແຫຼະ ແຕ່ກໍພາກັນໃຊ້ແບບປະຢັດລົງເນາະພີ່ນ້ອງ. ສິ່ງໃດທີ່ບໍ່ສົມຄວນໄປ ເຮົາກໍບໍ່ໄປນະ, ສິ່ງໃດທີ່ສົມຄວນໄປ ເຮົາກໍໄປ ເພາະມັນເປັນສິ່ງທີ່ປາສະຈາກບໍ່ໄດ້ເນາະພີ່ນ້ອງເນາະ. ຕາບໃດທີ່ຍັງຄຸມເຄືອຍືດເຍື້ອແບບນີ້ ເຮົາໄດ້ຮັບຜົນກະທົບຫຼາຍສ່ຳໃດ ເຮົາກໍຕ້ອງສູ້ຕໍ່ໄປເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.